ดีอย่างนี่ล่ะอ๋อโหดอ๋อปอมาปูลูกออกขนาดเซ็งอืมอ๋อดอกเตอร์ดอกเตอร์เปลี่ยนน้องมะลูกล่ะเอ้ซื้อมาเอาลูกเล็กชื่อเปลี่ยนน้องมะลูกว่าเสี่ยวโพดีโพดีฮะโหมองเสี่ยเนี่ยจูโหนี่เต้ตู่นี่มาโพดีสวยตังเงินชื่อได้มะล่ะเด้อ๋อโหดอกละมาเลยซื้อหูล่ะตวยเลยตะล่ะลูกโหเข้าไปดอกเตอร์อ๋อไอ้คลีอู ทีนี้มาตื่นเนาะเอ้อล่ะฮะดอกเตอร์โพดีเลยตู้ดอกที่มันลุกลงอืมมาขึ้นเลยดีโลบ่าดอกเตอร์โอ้โพดีนี่อภัยอ่ะโพดีนี่ลาตาอยู่เนี่ยซุ้งตั้วชาเลยอืมอตู่เมียแล้วมะเลเซียมาเอาตั้วลุกตาสรแล้วโพดีนี่ขอตั้วจิมเป็นเลยขอลุไม่เอาอะน่ะเนี่ยเวตู่ดอกมัชวยตุลัดแท้อักขะยาอ่ะมัชวยตุกก็เวโพดีนี่ตูโลตะมิ้วต้าโลตะมิ้ว คู่เฉดที่ซอกๆไปนี่ล่ะဟုတ်တယ်ดอกเตอร์ฮะโหตุ่ละแท้มาเลยโพดีเลยตะคู่ๆขึ้นมาซุโลซุอยู่ตัวสิกะนี่ยังติดจัดตาจม้าเอมีเลยเนี่ยโพดีเลยอ่ะตังเงินจีนนี่สมมุติมามองมาเลยเวตันหอสินชื่อจ๋าดิพี่รอโพดีเลยซุ้งมาจันเนาะชูรอขอจินนาเราขอลุไม่เอาดิเนี่ยหลูซุโลชินเนี่ยเลยโพดีเลยอ่ะลาจินนี่มาอืมไม่ชูตุ่ๆตุ่ซุ้งมาเราอภิเปียจันเนี่ยเลยบาเลยไม่เปล่าอยากเลย ว่าพี่ดีกรีอ่ะตะหน้าว่ะเนาะแค่โพดีเมียนๆตั้วๆหลุดเลยค้านไหล่หนีกล้วยพี่แล้วเล่ผิดเนี่ยเว้ยโหฮึ ငါ့ကိုပတ်ဝန်းကျင်ကမြင်တော့လေခလေးငယ်ငယ်လေးကိုခိုင်းတယ်လို့မြင်ကုန်ကြတော့မှာပဲဟုတ်ဘာမှဂယူဆိုင်နေစရာမလိုပါဘူးကိုယ်ရင်တန်ရှင်းဖို့အတွက်ခလေးငယ်ငယ်ကြီးကြီးတောင်းဝင်ရှိတယ်အဲ့ဒါကိုသူတို့လေးတွေကိုအခုခရေအတိအောင်လှုပ်ထားပေးရမှာရွှေတော့နေတော့တယ် ဒီလိုအချိန်များဆိုအဲ့ချင်နေအဲ့လိုချင်မှမသိဘူးကျမတို့အလူအချိန်ပေးပြီးလာတဲ့အတွက်ကျေးဇူးအများကြီးတင်ပါတယ်ရှင်ကျမလည်းလေနှွေးထွေးပြီးပျော်စင်စားကောင်းတဲ့ရက်ွက်လို့လာတဲ့အတွက်ကျေးဇူးတင်ပါတယ်ကဲခုလိုကြအောင်နော်ဟုတ်ကဲ့ပါ ဖေဖေနဲ့မမေဟင်ခုနကလေတဲတော်လေးတမျိုးနားမှာရှိနေတည်လားဟုတ်လို့လားသမီးရဲ့တဲတော်လေးကဒီလိုဘလို့လာမှာတော့ပြီလေသမီးကလေဟုတ်တယ်ဖေဖေရှိရသေးတယ်တမျိုးနှာခေါင်လာဖတ်သွားတာဟုတ်တယ်နော်ကိုဟုတ်တယ်ဖေနဲ့မမေဟင်တော့ဆိုတဲတော်လေးတဲတော်လေးတဲတော်လေး
ဖေဖေဒီလောက်ခေါ်နေလဲတဲတော့လေဒီမှာရှိမရှိကိုတမီးတို့ကဘယ်လိုလုပ်သိနိုင်မှာလဲဖိုးရီမှာမရှိ啊တမီးလေဟိုတဲတော့ဟိုတမီးလေနားမှာရှိနေသေးရဆိုရင်လေဟိုမမေကိုတစ်ခါထပ်ဖတ်ပေးပါနော်မဖတ်ဘူးမရှိအောင်လည်းတူတယ်ကဲပါတမီးရေမမေတို့အားလုံးလည်းပြင်ပန်းနေကြပြီဖုန်းဖုန်းကိုရှောက်ပြီးလို့ရှိရင်ပြန်ကြရအောင်နော်လာကဲလာပြောတယ်မမငါတို့ကူညီပေးခြင်းလိုက်တာဘုရားမြတ်စွာဘုရားတိတိတော့တောင်းတဲ့တော့ဒီတော့ကွန်ပြူတာလုပ်ပေးပါဗျာဘာဖြစ်တာလဲဟမ်တိတိတော့ပြောဟိဖော်ဒီဖော်ဒီဖော်ဒီဖဲ့ဖော်ဒီဟာဒီကလေးဘဲလျှောက်သွားတယ်ဖော်ဒီဖော်ဒီဟမ်ဒီငါမေကနေအိပ်ပျော်သွားတယ်ရအောင်ထွက်သွားပြန်တယ်အေးနင်နဲ့ငါနဲ့တွေးကြသေးရပေါ့ไตเน่มาเลยไม่ใช่หรอฮะไปชอบตัวนี่แล้วไม่ติดบ่าวมามาเราก้าวถอดออกมาคุณน่ะเราไปกันเนาะอ๋อเอก้าวใหญ่ก้าวถอดเลยอ่ะนี่เบี้ยเนี่ยบลูปาล่ะแหละมิงกันลงมุงนี่คุ้ดหาล่ะเฮ้อ๋อมอบ่าวตะคูบ่มอบ่าวถ้าเพิ่นมิงเบี้ยบลูพี่ปาล่ะแหละชิซาชิซาเอามาดีเนี่ยมาดีเนี่ยไล่ตัวเนี่ยแล้วคุณมาเปลี่ยนหยอดเตะตะมิลิแม่แม่สิวชอบล่ะเฮ้เตะมิมิเนี่ยมิมิพ่อพ่อเสี่ยงเอาเนี่ยล่ะพ่อพ่อเสี่ยงชื่อมิมิชื่อมิมิตะกาพ่อพ่อเสี่ยงอ่ะอเยจี้เหรอตะมิลิบาเปล่าจินโนล่ะเฮ้ตะมิลิตะคุกๆโหลจินโนล่ะเ
မမေဘာပြောချင်လို့လဲဖူရီလေးလည်းမရှိဘူးဖူရီလေးရှင်ကောင်းပါပဲဟယ်လိုမမေတမီးဟိုတမီးတို့ခမ်းမဖူရီရှိလားမရှိဘူးမမေတမီးကအခုလေးစဉ်းစားနေတာဖူရီလေးဒီမှာရှင်ကောင်းပါပဲလို့ဘာဖြစ်လို့လဲမမေအော်ဖူရီလေးအိမ်ကထွက်သွားပြန်ပြီတမီးရေသူ့တော်ကဒီမှာဒေါ်ကြီးမောကြီးနဲ့ရောက်နေလို့ဟာအဲ့ဒီဖူရီကတော့ခတ်ပြီအဲ့ဆိုမမေတမီးခုအဲ့ဘက်ကိုလာပြီနော်အေးဘာလဲတော်မျိုးခလေးကအိမ်မှာရှိနေရဲ့လားဟာဒုက္ခပါပဲခဏလေးလောက်ရရဟယ်လိုကျူကိုကြီးဒုက္ခပါပဲဖိုးတွေလေးပျောက်နေတယ်ဟမ်ဘယ်လိုဖြစ်ပြီးပျောက်သွားလဲဒီမှာမရွှေတုံလည်းရောက်နေတယ်သူကဖိုးတွေလေးဒီမှာရှိမယ်ထင်မျိုးရောက်လာတာဒါမဲ့ဖိုးတွေလေးကလည်းဒီလိုရောက်မလာဘူးဂျူလည်းစိတ်ပူနေပြီဒီကလေးကတော့လှုပ်ပြီကွာဘူဘဲချင်းကပျောက်သွားတယ်လေနေလေနေရလို့တော့ပြောတယ်အခုဖိုးတွေကိုရှာမတွေ့တော့အားလုံးစိတ်ပူနေကြပြီဖိုးတွေကတော့ကွာကဲပါကြည့်ရဲ့စိတ်ကိုရေးထားပါဟိုဒီပါစင်ဂျာပြီးရနဲ့ဖိုးတီကိုလိုက်ချလိုက်မယ်လေနော်ဟိုအားလုံးစိတ်ပူနေကြတယ်ဟုတ်နော်ဟုတ်ကိုဟိုကိုလည်းကောက်ခင်းဆိုင်ပြောမအောင်နော်ဟိုတခုထူတယ်ဆိုလို့ရှိရင်ဂျူဖုန်းလှမ်းဆက်လိုက်မယ်အင်းပါကြည့်ရဲ့အဲ့ဆိုဒါပဲနော်မဖြစ်တာလေဗျဟာကျွန်တော်တို့လေဗျအင်းရထွက်သွားပြီးပျောက်နေလို့ပဲဟာဒုက္ခပါပဲဗျကိုကီကတူးစီးတယ်ပေါ်ပါပြီးတယ်အမြန်ဆုံးပြန်စားရရပါစေဗျဟုတ်ကျေးဇူးတင်ပါတယ်ကိုโอเคเจ๊ดว่าสิแล้วเต็มป่ะนะสิไอ้ทาซินซาบิติชาได้ชาจิบ่อ๋อโอเคป่ะกูโอเคอะกูโหลเพียงอ่ะชินโลจังอะกูโบดิเนี่ยโหชาลงไม่ได้หรอบลูลงจังแหมตู้ตู้ซาๆบอกว่าไม่ชวยตกเยโหจูโหละไส้ปูเนี่ยบาเว้ยทีเนี้ยซิ้งหงซอเลยตรีทาออกมาป่ะโหเสียหมองแล้วอะกูไล่ชาไปดิเลยบรูอ่ะด่าမျိုးผิดเสียจิมาหรอชวยตู้เยဟုတ်ตาပဲชวยตู้เยตี่เอาเนี่ยเนี่ยอภิเผยมาไอ้เฉิงมาหมกตาไส้กูผีไปญีอ่ะเลยLose our sound like by Then chase it to my by